ଇ କଥା କହେବା। ମୋର୍ ନନ୍ଦ ଯଦି ଇ କଥା ଜାଣି ପାରବେ, ତମର ଶିଶିକେ ଆଗ ଫଟାବେ। ମା, ତମର ନନୀ ମରିଗଲା କେଁ? ତମକୁ କିଏ କହିଲା ଭାଇ? ଯା, ଇ ଗାଁ ଲୋକ ଆସିନି ସାରବା ପୂର୍ବରୁ ରାଧା ନନୀ ମରିଗଲା, ମରିଗଲା, ମରିଗଲା। ମରିଗଲା ବଏଲା କେଁ? ମରିଗଲା ବଏଲା କେରେ ମଖର ଆମେ ଆହା କନୁ ଆର୍ ଚଉଲରେ ଟଙ୍କା 10ଟା, କପଡ଼ା ହାତେ, ନଡ଼ିଆ ଗୁଟେ, ବଏଲର ପଠେଇ ଆଣିଛୁ। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଏ ମା ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏଟା କେନ୍ତା କରି ପାପ? ଏଟା କେନ୍ତା କରି ପାପ କଥା ନୁହେଁ। ଇ ପରର ପିଲା, ପରର ପିଲା, ପରର ସୁଖେ। ଭଗବାନ ତ ଛାତି ତଲେ ଲେଖି ଦିଛେ। ମୁଇଁ କେ ଜୁଆନ ଟୁକିଲେ, ତମେ ତ ଜାଣିଛ ଯେ ମୋର ମକର ଗୁଟେ ବିବାହିତା ସ୍ତ୍ରୀ। ଏନ୍ତା କଥା କହେବି ଯେ ଭଲ୍ ବଲବେ, ନାଇଁ ବଲବେ, ତମର କାଣା ଖନେ ବି, ଖନେ ବି ବୁଦ୍ଧି ନାଇଁ ନା? ମା ଗୋ, ମା ଗୋ। ହାତ ଗୋଡ଼ ଖେରାଣୀ ନାଇଁ ଗଲେ ନାଇଁ ଯାତୁ। କାନକେ ତ ଧରଲୁ ଧରଲୁ ଆର୍ ଖଚ ଖଚ ଅଛୁ। ଏଟା, ତାର କାନ, କାନ ବୁଦ୍ଧି ବାହାରି ଗଲା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଓଏ, ଦେଖ, ଦେଖ, ଦେଖ। କେଡ଼େ କହଲତି ଶ୍ରୀକୃଷ୍ଣ ବଏଲା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାର ସୁଖେ ତୋର ଜମ୍ପିଟା ଭଞ୍ଜା। ନିଜର ଭଞ୍ଜା। ତୋର ନାଭିକଟା ଭଞ୍ଜା। ତୋର କୁଲେଟା ଭଞ୍ଜା। ତୋର ଚୁମାଟା ଭଞ୍ଜା। ତୋର ଡାକଲା ଭଞ୍ଜା। ତୋର ଡାକଲା ଭଞ୍ଜା। ପ୍ରଭୁ ରାମ, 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 ରାମ। ଏଟା କା ବମ୍, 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 ବମ୍। ଯଦି ଭଞ୍ଜା ବୋଲୁଛ ହେଲେ କେ ଅନ୍ୟାୟ ହେଇଗଲା କି? ଦିଲ୍ ଲାଗି ଗାଧି ତ ପରୀକ୍ଷା ଚିଜ୍ ହେ ବୋଲୁଛେ। କୁକରା ମାରବ ତ ଗଞ୍ଜା। ଗଞ୍ଜା। ମୁନୁଷ କରବ ଭଞ୍ଜା। ଧାନ କମାବ କଞ୍ଜି। ଆର୍ ମେହେଜି ଆନବ ଭାଞ୍ଜି। ଏ ମା ଗୋ, ଏନ୍ତି ନେ କରବ ନ ମକର। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆନି। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ, ତୋର ତ ମନେ ନେ କରବୁ ବିଚାର। ଏନ୍ତା କଥା ଖବରଦାର ଥିବା ନାଇଁ କହେବ। ମୋର୍ ନନ୍ଦ ଯଦି ଜାନି ପାରବେ, ମତେ କେତେ ଗାଲି କରବେ ଜାଣିଛ? ଆମର ମାଠେ ହେନ୍ତି ନାଇଁ ନା, ଯାହାକେ କଲେ ସେ ଚାଲସି। ଜେନାଲ ବହୁ। ୱା, ୱା। ଏ ମା, ତୁମେ କେନ ଅଛ ଲୋ? ଏ ବାରିଆଡ଼େ ପାନି ଦଉଛେଁ ଲୋ ବନି। ବାରିଆଡ଼େ ଅଛ? ହଏ, ହଏ, ହଏ। ଏ, ମୁଇଁ ତମକେ ଖୁଜି ଖୁଜି ଅଥା ହେଇଗଲି ନ ଲୋ। କେତେବେଲୁ ଖୋଜୁଛ? କେତେବେଲୁ ବସ? ମା, ତୁମେ ଇନେ ଅଛ କାଏଁ ଲୋ? ମୁଇଁ ଖୁଜି ଖୁଜି କେତେ ଅଥା ହେଇଗଲି ନ। ଇ ପଡ଼ାର ଲୋକେ ପଚରେ ଯାଇଥିଲି, ଇ ପଡ଼ାର ଲୋକେ ପଚରେ ଯାଇଥିଲି। ଯେ କାଏଁ ବୋଇଲେ? କାଁ ବୋଇଲେ? ତୁମର ବୋହୁ କେନ୍ ଆଡ଼େ ଗଲେ ଯେ ଆମେ 2 ଦିନ ହେଲା ନାଇଁ ଦେଖବାର, ଆମର ଘର ଆଡ଼େ ନାଇଁ ଆସବାର ବୁଲି ବସ। ତମକୁ କେନ୍ତା କେନ୍ତା ଲାଗ୍ସି କି ମତେ ନାଇଁ ଦେଖିଲେ ରେ ବନି? ମା, କେନ୍ତା କେନ୍ତା ଅସି ନା ଗୋ ମାମୁ। ନାଇଁ, ତମକୁ ମୁଇଁ ଛନେ ନାଇଁ ଦେଖିଲେ ମୋର ଜୀବନ ପୁଟ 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 ପୁଟ। ଏଭନ୍ ଯଦି କେନ୍ତା କେନ୍ତା ଲାଗୁଛେ ତୋକେ ବୋଇଲେ, ହଁ। ଇ ଘର ବର କରି ଗଲେ କେନ୍ତା କରବୁ? ଶାଶୁ ଶ୍ୱଶୁର ଘର ଯିବ ଯେ। ଶାଶୁ ଶ୍ୱଶୁର, ଏଇ ତୋର ବୋହୁ ସଦୁ। ମୋର ବୋହୁକେ ଧର୍ମି ଆସିମି। ଦେଖୁଛ? ଇ ତ ଦୁସରା ଘରକେ ହେଇଛେ, ଆରୁ ତୋର ବୋହୁକେ ଧରି କରି, ଇ ତୋର ବୋହୁକେ ନେଲେ କେ କା? ଯଦି ମାନେ ଲୋକ ଦରକାର ବେଲେ ମକେ ନେବୁ। ମା, ତୁମେ କାଏଁ କାନ୍ଦ? ମୋର ବୋହୁକେ ମାସେକ ରଖମି ଗୋ। ମକେ 2 ମାସ, 2 ମାସ। ଇ ନନି, ତମକୁ କଥା ପଦେ କହମି ବୋଲଛେ, ମୋର ସାହସ ନାଇଁ ପୁରୁଛେ ଗା। ମା, କାଏଁ କଥା ଲୋ? ଯେ ପେନ୍ ଟିକେ ପି କରି କହନି। କଥା ପଦେ କହମି ବୋଲୁଛେ, ନାଇଁ ପୁରୁଛେ ଦମ। ହଁ। ଆରୁ ନିଦ୍ରି ଯାଉଛେ ମୋର ଝାଲ। ଇ ନନି, ସେ ଆମର ମକର ଜଣେ ଜାନସ କେନ? ଗୋପପୁର। ଓଏ ଗୋ। କେନ୍ ମକର ଲୋ? ମା, ମୋର ଛୁଆ ଦିନର ସାଙ୍ଗ ଦୂତୀ ମକର, ତମେ ନାଇଁ ଜାନ? ଏ ମା, ସେ ଦୂତୀ ମକର ସେ ଉଦୟର ମା। ହଁ, ହଁ, ବନେଶ୍ୱର ପାଇଲେ। ହେ, ମରିଗଲା କେଁ? ନାଇଁ, ନାଇଁ। ବୋଇଲେ ଆମର ନନ୍ଦର ଆର୍ ତାହାକୁ ଟିକେ ନାଇଁ ପଟେ କିନି ଗୋ, ହେଥିର୍ ଲାଗି ଡର ଲାଗ୍ସି। ଏ ବନି। ମା, ଗଲା ବର୍ଷ ତ କାନ ଡରି ଦେଇଥିଲା ନା ବସିଲେ ନା। ସେ ମକର ଆସିଛନ୍, ମକର, ମକର। ଏ ସତେ ହେ ମକର ଆସିଛନ୍। ଆଉ ତମର କଥା ଶୁନଲା କିନି ନନି, ବାରିଆଡ଼େ ଗଲେ ଆର୍ ଲୁକି ଦେଇଛନ୍। ସତେ ଲୋ? ଗେଲ ଗୁଲା ନି ଲାଗବ ହୋ, ତମେ ମକରକେ ଟିକେ ଡାକ। ନାଇଁ, ନାଇଁ, ଗୋଲ ନି ଲାଗବ। ବୋଲେ ମସ୍କା ମସ୍କି ପଛେ ହେବ। ଜେନାଲ ମକର। ମା, ଇଟା ସେ ମକର ଗୋ। ଆଗୋ। ମାଧବୀର ମା କେ। ଆଗୋ, ଇଟା ସେ ମକର। ଇଟା ତ ମାକର। ମା, ତାର ଆଁଖ ଦେଖ ତ, ଏଡ଼େ ଏଡ଼େ ଦିଶୁଛି ନାଇଁ କେଁ? ଆର୍ କା? ଆଗୋ ମାମୁ, ହଁ। ଯେ ମକର ମନକେ କେନ୍ତା କରି ମାଇଣ୍ଡ କଲେ ହେବା ବୋଲଛେ? ତମେ ତାଙ୍କର୍ ନୁ ଛୋଟ। ହଁ। ସେମାନେ ବୟୋଜ୍ୟେଷ୍ଠ ଲୋକ। ହଁ। ମକରକେ ଜୁହାର କରି ନାଇଁ ପାର? ସତେ। ଚାଲ, ମକର ଉଲକିଟା ହଉଛେ। ଏ ଭଲେ ଥ, ତଲେ ଥ, ବାହାଲ ବାହାଲ ବୁଲୁଥ, ଗୁଲି କଖରା ବେଲେ ଡଲେ ଖ, ଆର୍ ପଛାଡ଼େ ଡଲା ବୋଲେ ଥ, ତତେ ନ ନ ଜୁଲ ପୁରା ଜୁଲ ହେବା ଯା। ଆଗୋ ମାମୁ, ମୁଇଁ ନ ନଟା ପୁରଲା ଘର ପାଇଲେ ଆର୍ ମୁଇଁ ବସମି କାଏଁ ଗୋ? ହଏ, ବସମି କାଁ ହୋ? କେଁ ହେଲା ବେଲେ ସିଂ ଥିସି କେଁ? ମାମୁ ଗୋ, ଯେ ନାଲ ମକର। ହଁ। ଏ ତୁମେ କେତେବେଲେ ଆଇଲ ଲୋ? ମା, ଇଛେନ୍ ତିଛେନ୍ ତ ଆସନି ତମର ଘରକେ। ଇଛେନ୍ ଇଛେନ୍ ଆସ। ଏ ଯେ କେନ୍ତା ତୁମର ଆଡ଼େ ଭଲ ଭଲ କେଁ ବୋଲୁଛେ? ମା, ଆମର ଘରର କଥା ନାଇଁ କରେ, ମକର ସବୁ ସୁଖ ସଂସାର। ଏ ତ ଯେନ୍ତା ହାୱା ପବନ ଚଲିଛେ ଯେ ଭଗବାନ ଜାନବା। ସତେ। ଏ ଯେ ତୁମର ପିଲା ଛୁଆ କେତେଟା? 2.5ଟା ରେ ବେଡ଼ି। ମା, 2.5 ବେଲେ କେତେଟା? ଦୁଇଟାର ଅଧା ହଉଛି। ଓ, ଗୁଟେ ଗଛ ଚଢ଼ିଛେ। ନାଇଁ ବନ। ସତେ। ମାମୁ ଗୋ। ଇ ଛୁଆ ଦିନର କଥା ସବୁ ଗଲା କା ଭୁଲି। ଆମକୁ ଛାଡ଼ି ତମେ ବିହା ହେଇଗଲ ବୋଲି। ଏ ଛୁଆ ଦିନର କଥା ସବୁ ଗଲା କା ଭୁଲି। ଆମକୁ ଛାଡ଼ି ତମେ ବିହା ହେଇଗଲ ବୋଲି। ମକର ବନେ ହେଲା ଆଜି ବୁଲି ଆଏଲ। ସଜନୀ ବନେ ହେଲା ଆଜି ବୁଲି ଆଏଲ। ମକର ଲୋ, ମକର ଲୋ। ହେ ସାଙ୍ଗ ବନେ ହେଲା ଆଏଲ। ସଜନୀ ଲୋ, ସଜନୀ ଲୋ। ମକର ବନେ ହେଲା ଆଏଲ। ମାଇ, ମକର କେ ସେ ଅଣ୍ଟା ଡୁକା ବାହାରିଛେ କାଁ ଗୋ? ନାଇଁ ଗୋ, ବେଲେ। ଛୁଆ ପିଲାର ରେ ମକର, ଗଙ୍ଗ ଉଠି ଉଠି ଟନକାସି, ହେଥିଲାଗି ଛାଟ କରସି। ସତେ, ଯେ ମାମୁ ଗୋ, ଯେ ମୋର୍ ମକର କାଏଁ କାମେ ଆସିଥିଲେ ବୋଲୁଛେ? କେ ଜାନେ। କାଏଁ କାମେ? ଖାଇଲ। ତମର ନ ସେ କାମ ନାଇଁ ନ ରେ ମୋର୍ ମକର, ତମର ବହୁକେ କହିଦବ ଯେ ତାର ନ ମୋର୍ କଥାବାର୍ତ୍ତା। ଏ, ଯାହା କହିବ ମତେ କହିବ ନା ଗୋ ମାମୁ। ମୁଇଁ ଆମର ଇ ଘରର କିଏ ଯେ ଜାନିଛନ୍ କେ ଗୋ? ଓ, ଦେଖ ରେ। କିଏ ବସ? ମୁଇଁ ଇ ଘରର କାମିଲଦାର ଅଛେ ଗୋ। କାମିଲଦାର ବେଲେ ଜାନସ। ସେ ଲାଟ୍ରିନ୍ ସାଫ କରସନ୍ ଯେ। ତୁମର ମୁଡ଼ି କରସନ୍ ଯେ। ଆଗ ଇ ଘରର ମାଲିକ ହେ ମୁଇଁ। ଇ ଜମାଦାର, କାମିଲଦାର ମାନେ ଏନା ସିନେ କାମ ନାଇଁ କରସନ୍। ଯେ ନାଲ ବହୁ। ମାନେ କାଁ କରି ଯାଇଛନ୍ ରେ ଏତ୍କି ରାତି? ଦୁଃଖର କଥା ଆର୍ କାଣା କହେମି ରେ ବନି? କିଏ ନନ୍ଦ ନନ୍ଦନ ପରେ ମତେ ଦେଖିକରି ପାନ୍ ଘାଟେ ମନ କରିଛନ୍। ଯେ ଭାଇ ଖାଇ ମତେ ନେବା ଲାଗି ଆସିଛନ୍। ଯିବା କେଁ? ମା, ଯାକେ ପାନ୍ ଘାଟେ ଦେଖିଲେ ବି ଯିମୁ ନ। ଏନ୍ତା କଥା ତମେ କହେବ ବୋଲିକରି ମୁଇଁ ସପନା ବି ନାଇଁ ଦେଖିଥି। ସପନା ତ ଅଛି। ସପନା କେ ଦେଖ ନି କେ? ଭଲ୍ କଥା ହେ, ଓ ଦୁନିଆ ସଂସାର। ଏ, ଖବରଦାର ଥିବା, ଭଲ୍ କଥା ବୋଲିକରି କହେବନି। ମେଁ ପର ଢେଲି ଆଁଖି କଥା କେନ୍ତା? ଓଏ, ମତେ ଦେଖ ଢେଲି ଆଁଖି ବୋଲଛେ। ତୋର ବାର ଇଡ଼କି ଇଡ଼କି ନାଇଁ ସେ। ଓଏ। ମତେ ଯାହାର ଆଁଖି ଯଦି ଇଡ଼କି ଇଡ଼କି ଅଛେ, ବେଲେ ପଟର ରୋଡ ଫୁଟି ଯାସି। ହେବା, ହେବା, ହେବା। ଆର୍ ମୋର ଆଁଖି କେ ଦେଖ। ମତେ ବାକୁନଛନ୍। ଇ ଗାଁ ଲୋକେ ପଚର, ମୁଇଁ 8 ବର୍ଷ ହେଲା ଖଟୁଛେ। ରାଧା କେନ୍ତା ଦିଶନ୍ ଗୋ ବୋଲିକରି ପଚର ତ। ମା, ରାଧାର ଆଁଖି ଗୁଟେ ଗୋ, ପଦ୍ମ ଆଁଖି ବୋଲସନ୍। ଦେଖ ଗୋ, ଆଗରନ ଗାଁର ପଦ୍ମ ଆଁଖି। ଡୁନି ଦିଛେ, ସକାଲେ ଗିଜରି କରି ଫୁଟବା, ଗଧା ଫଦା କରବ, ଆର୍ ଯିବାର ହାତୀ କରି ତୋଲବ। ଯାହାର ଆଁଖି ଯଦି ଇଡ଼କି ଇଡ଼କି ଅଛେ ବୋଲେ ରେ ମକର, ଫୁଲି ଫୋସକା ହେଲେ ପଟର ରୋଡ କରି ଫୁଟି ଯାସି। ଆର୍ ଲାଇଟ୍ କେ ବନ୍ଦ କର, ଆର୍ ମୋର ଆଁଖି କେ ଦେଖ। ମାର। ନାଇଁ ଦେଖବାର, ଆମର ଆଗରେ ଗାଁ ଲୋକ ସମସ୍ତେ ଦେଖ। 1 number ward, 2 number ward, 3 number ward, 4 number ward ବି ଦେଖି ପକ। ମେଁ ପର ସରମଲି ସରକାର ରାଜା ଖଡ଼ିଆର ଭରକା। ଦେଖ, ମତେ ଏ ସବୁଟା କଥା କହବ, ମତେ ଭରକା, ମୁଇଁ ପରେ ଭରକା। ଇ କଥା ଶୁନ, ମୁଇଁ ପରେ ଭରକା। ଏ? ମୁଇଁ ଭରକା। ଏବେ କିଛି ନାଇଁ କରେ ନା। ଆଗୋଇ ଯା ଫେରି ଯା ଦୂତୀ ସଜନୀ, କେତେ କେତେ ହେସୁ ଚାଖି ଚାହାନି। ମାଡ଼କେ ମାହାତେ ବି ଡରୁଥିବେ। ଏନ୍ତା ପାକ୍ କଥା କରୁଛ ତମେ, ମାଡ଼ ଖାଇବାର ଯୋଗ୍ୟତା। ନାଇଁ ନା, ହେନ୍ତା ହେଲେ ମୁଇଁ ଘର ପଲାସି ନା ରେ, ମଗର ନାଇଁ ଗଲେ ନାଇଁ ଯା। ଏ ତୁଇ କେତେ ହେସୁ ଶାଶୁ ଚାହାନି, ହି କଦମ୍ବ ମୁନିଆ, ଛାଇ ମାନିଆ। ଭଞ୍ଜା ହେବେ, ଏ ମା ଯା ଫେରି ଯା ଗୋ ଦୂତୀ ସଜନୀ। ଏ ବାଗୋ! ଏ ବାଗୋ! ଏ ମା, ଦୂତୀ ଦୁଖୁଛେ। ଆଗୋ ସବୁଦିନେ ତୋର ତୁଚାରିଆ କଥା କହି ତ ଦିନ ଗଲାନ। ଇ ବୁଢ଼ୀ ବୟସେ ଲଟର ପଟର କଥା ମକର କେନୁ ଶିଖିଲ? କେନେ ଯିବୁ ଗା କୁଟରା? ରା, ରା। ଆଗୋ ସବୁଦିନେ ତୋର ତୁଚାରିଆ କଥା କହି ତ ଦିନ ଗଲାନ। ଇ ବୁଢ଼ୀ ଲଟର ପଟର କଥା ମକର କେନୁ ଶିଖିଲ? ତୋକେ ବି ଝାଡ଼ମି। ଆଗୋ ଯା ଫେରି ଯା ଦୂତୀ ସଜନୀ, ଏ ତୁଇ କେତେ ଚାହାନି, ହେ କଦମ୍ବ ମୁନିଆ କାଇ ଚମନିଆ, ଭଞ୍ଜା ହେବେ ଗୋ ସେ ବେନୁ ପାଣି, ଏ ମା ଯା ଫେରି ଯା ଗୋ ଦୂତୀ ସଜନୀ। ସରମ ନାଇଁ ହେଲାଟା, ମାଡ଼ ଖାଇଲା ପରେ ବି କେନ୍ତା ହଉଛି ଦେଖୁଛ? ଏ ମା, ସବୁ କର, ଦୂତୀର ପେଟେ ନି ମାର। ମା, କାଁ ହେଲା ଦିଗୋ? ବୋଇଲେ ଏବେ ଅପରେସନ କରାହେଇଛେ, ତାର ଷ୍ଟିଚ୍ ନି ଖୋଲବାର ତାର। ଇତାକେ ଗୋଟେ ଶିକ୍ଷା ନାଇଁ ଦେଲେ ନାଇଁ ସୁଧରେ। ବାନ୍ଧି କରି ଏନ ରସି ଆନ। ରସି ଆନ। ଟୁଆଲଟେ ଦିଅ। ଜେନାଲ ବହୁ। ଏଇ ଧୁଡ଼ିଆକେ ବି ବାନ୍ଧି ଦେମା। ହଁ, ମକେ ତ ବାନ୍ଧୁ, ମୁଇଁ ତ କାମ ତୁଇ ବି ତ ତାକୁ ସାଙ୍ଗେ ଆଇଛୁ। ବାନ୍ଧବାରଟା କିଛି କଥା ନାଇଁ ସେ ବାବୁ, ଏସବୁ। ମାଲା ବି। ଏଇଟା ନାଇଁ। ଆଉ ଏନ୍ତା କରବ? ଜୀବନ ଥିବା ହେଲେ ତ। ଏ ବୁଆ ଗୋ, ଏ ବୁଆ ଗୋ, ଏ ବୁଆ। ଏ ମା। କୋର୍ଟକେ କୋର୍ଟ ଗଲେ ସିନା। ଛାଲକି ତ ଖୋଉତା ଚଲା। ଏଟା କେନା ମୂର୍ତ୍ତି ବନଉଛୁ କେଁ? ଗଣେଶ ଭଗବାନ, ହେ ପ୍ରଭୁ ଗଜାନନ। ହଁ, କେନ୍ତା? ଏଥିର୍ ଲାଗି ପଏସା ଆସେନେ ପରର୍ ଘରକେ ନେଇ ଯିବ, ଏନ୍ତା।